ຄະນະອາດຕະມະພາບທັງສາມຮູບຈະໄດ້ຊ່ວຍກັນຊີ້ແຈງສະແດງພະສັດທຳມະເທດສະໜາ ພັນລະນາເຖິງອານິສັງສະກະຖາ ຫຼື ຄຳສັ່ງສອນຂອງອົງສົມເດັດພະຊິນະວອນສຳມາສຳພຸດທະເຈົ້າ ພໍເປັນເຄື່ອງປະດັບສະຕິປັນຍາ ເພີ່ມພູນກຸສົນບາລະມີບຸນຍະລາສີ ສະເຫຼີມສະຫຼອງແກ່ຄະນະທ່ານສາທຸຊົນທັງຫຼາຍ ຕາມສົມຄວນແກ່ການ ແລະ ເວລາ ນັບຈາກໂອກາດຕໍ່ຈາກນີ້ໄປ. ຂໍອະນຸຍາດເອົາມືລົງເດີ ສັດທາໂຍມພໍ່ໂຍມແມ່ ພີ່ນ້ອງຊາວບ້ານໂຊກຕະຫຼັບ ທຸກຜູ້ທຸກຄົນໃນພາກກາງຄືນມື້ນີ້. ເຊິ່ງທ່ານເຈົ້າພາບກໍມີຫຼາຍຜູ້ຫຼາຍຄົນ ທີ່ໄດ້ທຳບຸນອຸທິດສ່ວນບຸນສ່ວນກຸສົນນີ້ໄປເຖິງດວງຈິດຕະວິນຍານຂອງຜູ້ລົ້ມຜູ້ຕາຍ ຄືຄຸນພໍ່ທອງຄຳ ສະຫງວນສັກ ສິລິອາຍຸໄດ້ 87 ປີ. ສັດທາເອີຍ ເພິ່ນວ່າຄົນຜູ້ຕາຍໄປແລ້ວ ຈັກຊິທຸກຫຼືສຸກ ແນວວ່າຜີກັບຄົນບໍ່ອາດເຫັນກັນໄດ້. ຕາຍແລ້ວໄຟເຜົາໄໝ້ກອງຟອນທ່ອນຝຸ່ນ ຈັກວິນຍານຜູ້ຕາຍພຸ້ນຊິໄປຄ້າງຫວ່າງໃດ. ແນວຜູ້ຕາຍຊິເພິ່ງໄດ້ກໍຄືລູກຫຼານເຫຼນ ແລະ ກຸສົນຜົນທານຊິຍັງຜົນໄປໜ້າ. ມື້ນີ້ລູກຫຼານທັງຫຼາຍມາສະແດງອອກເຖິງຄວາມກະຕັນຍູກະຕະເວທິຕາ ມີຕໍ່ຄຸນພໍ່ທອງຄຳ ສະຫງວນສັກ ດັ່ງອາດຕະມະພາບໄດ້ຍົກພາສາບາລີຂຶ້ນເປັນນິເຂປະບົດໃນເບື້ອງຕົ້ນນັ້ນວ່າ ນິມິດຕັງ ສາທຸຣູປານັງ ກະຕັນຍູກະຕະເວທິຕາ ເປັນຕົ້ນ. ຄວາມກະຕັນຍູກະຕະເວທິຕານັ້ນ ເປັນນິມິດ ຫຼືວ່າເປັນເຄື່ອງໝາຍຂອງຄົນດີ. ມື້ນີ້ທາງສັດທາເຈົ້າພາບໄດ້ສະແດງອອກເຖິງຄວາມເປັນຄົນດີ ຫຼື ຄວາມກະຕັນຍູຮູ້ຄຸນກະຕະເວທິຕາ ຕອບສະໜອງຄຸນຕໍ່ຄຸນພໍ່ຜູ້ໄດ້ທຳການກິລິຍາຕາຍໄປ. ມື້ນີ້ຜູ້ເປັນເຈົ້າເຂົ້າປະທານປະກອບໄປດ້ວຍຄຸນແມ່ສຳເພົາ ສະຫງວນສັກ ຜູ້ເປັນພັນລະຍາ, ຄຸນໂຍມບຸນທຳ, ໂຍມອຸທິດ ເມີກສະຫວ່າງ, ໂຍມຈິດຕິມາ, ໂຍມນົບພະດົນ ປື້ມຊາດ, ຄຸນໂຍມຈະເລີນ, ຄຸນໂຍມບຸດສະກອນ ສະຫງວນສັກ, ຄຸນໂຍມວິລັດ, ຄຸນໂຍມຊູສີ ສະຫງວນສັກ, ໂຍມຊັດຊະດາພອນ ສະຫງວນສັກ, ຄຸນໂຍມຈະລັດ, ຄຸນໂຍມນະລືດີ ສະຫງວນສັກ ແລະກະຄຸນໂຍມພິມລະພັດ, ໂຍມທີລະພົນ ລັດຕະນະປະຢູນ ໄດ້ມາສະແດງອອກເຖິງຄວາມເປັນຫ່ວງເປັນໃຍໃນດວງຈິດຕະວິນຍານຂອງຄຸນພໍ່ທອງຄຳ ສະຫງວນສັກ ຢ້ານໄປລະກຳລຳບາກ. ແນ່ນອນຢູ່ແລ້ວ ສັດທາຍາດໂຍມ ເມື່ອຕາຍໄປແລ້ວ ເຮົາສົ່ງກັນໄດ້ແຄ່ເຊີງຕະກອນ. ຈາກຫັ້ນໄປແລ້ວ ເຮົາກໍບໍ່ສາມາດທີ່ຊິບອກໄດ້ວ່າດວງຈິດຕະວິນຍານຂອງຄຸນພໍ່ນັ້ນ ຊິໄປຢູ່ແຫ່ງຫົນຕຳບົນໃດ, ຊິໄປໄດ້ສຳບາຍ ຫຼື ຊິໄປໄດ້ຄວາມທຸກ, ອັນນີ້ເຮົາກໍບໍ່ສາມາດທີ່ຊິອາດຮູ້ອາດຊາບໄດ້. ແຕ່ຫົນທາງຂອງຜູ້ຕາຍຊິໄປນັ້ນ ອົງສົມເດັດພະສຳມາສຳພຸດທະເຈົ້າບອກໄວ້ວ່າ ທາງຂອງຄົນຕາຍນັ້ນທີ່ໄປ ເມື່ອຕາຍແລ້ວ ດວງຈິດຕະວິນຍານອອກຈາກຮ່າງເດີມນັ້ນ ສາມາດໄປໄດ້ໃນທີ່ສອງສະຖານ ຄືສະຖານທີ່ອັນເປັນສຸຄະຕິ ຄືສະຖານທີ່ດີ ແລະກໍສະຖານທີ່ທຸກຄະຕິ ເປັນສະຖານທີ່ທີ່ບໍ່ດີ. ສຸຄະຕິຄືສະຖານທີ່ທີ່ຄົນທັງຫຼາຍເພິ່ງປາດຖະໜາຢາກໄປ. ບຸນນ້ອຍບຸນໃຫຍ່ ບຸນໄກ່ບຸນກາ ບຸນສະຫຼອງສາລາ ບຸນປັ້ນເຂົ້າຈີ່ ບຸນຜີກິນນ້ຳ ບຸນຫຍັງກໍຕາມ ເຮົາປາດຖະໜາທຸກຄົນຄືຢາກໄປໝ່ອງດີ. ພະມາບິນບາດຍາມມື້ເຊົ້າ ທຸກຄົນລ້ວນປາດຖະໜາ ສາທຸເດີ ເຂົ້າຜູ້ຂ້າຂາວດັ່ງດອກບົວ ຍົກຂຶ້ນໃສ່ຫົວຖວາຍແກ່ພະສົງ ຈິດໃຈຈຳນົງຕົງຕໍ່ພະນິບພານ ຂໍໃຫ້ພົບດວງແກ້ວ ຂໍໃຫ້ແກ້ວບ່ວງມານ ຂໍໃຫ້ເກີດທັນສາສະໜາພະສີອານ ພຸ້ນແນວເຮົາປາດຖະໜາ. ສິ່ງທີ່ປາດຖະໜານັ້ນຄືສຸຄະຕິ. ບໍ່ມີຜູ້ໃດດອກແມ່ໃຫຍ່ ທຳບຸນທຳທານແລ້ວ ສາທຸເດີ ຕາຍໄປແລ້ວໃຫ້ກູຕົກນະລົກໝົກໄໝ້ແດ່ເດີ ບໍ່ມີຜູ້ໃດວ່າຈັກຄົນດອກເນາະຍາຍ. ນັ້ນຄືສະຖານທີ່ທີ່ຄົນຢາກໄປຄືສຸຄະຕິ. ສະຖານທີ່ທີ່ຄົນໄມ່ຢາກໄປຄືທຸກຄະຕິ, ມີນະລົກເປັນຕົ້ນ, ອະສຸລະກາຍນຳ, ເປດຕິວິໄສ, ໂລກຂອງເປດ, ເນຍຍະພູມ, ໂລກຂອງນະລົກ, ແລ້ວກໍໄດ້ເດຍລະສານ. ອັນນີ້ເປັນຕົ້ນ. ນີ້ຄືສິ່ງທີ່ຄົນບໍ່ຢາກໄປ. ເມື່ອຄຸນພໍ່ທອງຄຳສະຫງວນສັກໄປແລ້ວ ຕາຍແລ້ວ ຈຶ່ງເກີດເປັນຄວາມສົງໄສ ສົງໄສວ່າຄຸນພໍ່ນັ້ນຊິໄປຢູ່ແຫ່ງຫົນຕຳບົນໃດ ໄປມີສຸກຫຼືໄປມີທຸກ. ພະມາເທດກໍບອກບໍ່ໄດ້ ແມ່ໃຫຍ່ ຄົນລະໂລກຄົນລະໝ່ອງ. ທ່ານຮູ້ຈັກ ສົມມຸດວ່າເຈົ້າພາບ ຄຸນແມ່ຜູ້ເພິ່ນເປັນເຈົ້າພາບນີ້ ຮູ້ວ່າຄຸນພໍ່ທອງຄຳສະຫງວນສັກໄປຢູ່ສະໜຸກສຸກສຳບາຍແລ້ວ. ຄຸນແມ່ສຳເພົາລາວຮູ້ແລ້ວວ່າຜົວລາວນີ້ໄປຢູ່ສະໜຸກສຸກສຳບາຍແລ້ວ ລາວບໍ່ເຮັດດອກ ແມ່ໃຫຍ່ ພະສາມອົງນີ້ກໍບໍ່ໄດ້ມາເທດ ຍາກ ບໍ່ໄດ້ລ້ຽງແຂກລ້ຽງຄົນ ບໍ່ໄດ້ທຳບຸນທຳທານ ຍາກ ໄປສຳບາຍແລ້ວ. ເມື່ອເຮົາບໍ່ຮູ້ ເຮົາຈຶ່ງໄດ້ມີການເຮັດ. ຄົນອີສານເຮົາຈຶ່ງນິຍົມເອີ້ນຄຳວ່າບຸນຫາຜີ ບຸນອຸທິດ ເອີ້ນວ່າເຮັດບຸນຫາ. ຄຳວ່າຫານີ້ຄືບໍ່ເຫັນເດ້ແມ່ໃຫຍ່. ຄັນເຫັນແລ້ວບໍ່ໄດ້ຫາ ເຫັນແລ້ວບໍ່ໄດ້ຫາ. ຄືກັນກັບແມ່ໃຫຍ່ບ້ານໂສກຕະລັບ ເຮັດສິ່ງຂອງເສຍນີ້ຍາຍ. ມາຟັງເທດຫຼົງໝ່ອງກຸນແຈຮຽນ ກັບຄືນໄປຫາບໍ່ເຫັນບາດ. ອັນບໍ່ເຫັນນັ້ນເດ້ ມັນໄດ້ຫາແມ່ນບໍ່ຍາຍ? ຫາສູ່ໝ່ອງ ເປີດຫາຮອດໃນຖັງເຂົ້າສານພຸ້ນ ຈັກກຸນແຈຫຍັງຊິໄປຢູ່ຫັ້ນ. ຄືກັນກັບຄົນຕາຍນີ້ ຄັນເຮົາຮູ້ຈັກວ່າກຸນແຈຮຽນເຮົາຢູ່ໝ່ອງຫັ້ນ ຍ່າງໄປເປີດພໍ້ໂລດ. ຄົນຕາຍຄືກັນ ຄັນຮູ້ຈັກວ່າພໍ່ທອງຄຳສະຫງວນສັກຢູ່ຫັ້ນຢູ່ນີ້ລະ ເຮົາໄປເໝົາລົດແຈຂອງໄປສົ່ງລາວນີ້ ກອງຢູ່ນີ້ ເອີ້ນວ່າກອງບຸນນະ. ສະນັ້ນ ໃນຄວາມຖວາຍທານປາກົດເດັ່ນຊັດ ຖ້າເຮົາສັງເກດ ຖ້າເຮົາສົນໃຈ ພໍ່ໃຫຍ່ແມ່ໃຫຍ່ ຖ້າເຮົາສົນໃຈວ່າ ຄຸນພໍ່ທາຍົກພາກ່າວທຳຖວາຍທານ ມັນຊິມີຢູ່ສອງຄວາມ ສິ່ງທີ່ເຮົາຕ້ອງການ ສິ່ງທີ່ເຮົາປາດຖະໜາໃນການເຮັດບຸນຫາຄົນຕາຍ ຫຼືວ່າທັກຂິນານຸປະທານ. ໜຶ່ງ ຖ້າດວງຈິດຕະວິນຍານຂອງທ່ານຕົກທຸກ ຂໍໃຫ້ພົ້ນຈາກທຸກ ວ່າບໍ່ ພໍ່ໃຫຍ່ບ້ານໂສກຕະລັບ? ວ່າສູ່ບ້ານ ຂຶ້ນທີແລກອາດຊິບໍ່ຄືກັນດອກ ແຕ່ວ່າບັດຊິລົງ ມັນລົງໂພງດຽວກັນ ຄັນບໍ່ລົງໄປຫັ້ນ ລົງບໍ່ໄດ້ ບໍ່ແລ້ວ. ຖ້າຕົກທຸກ ຂໍໃຫ້ພົ້ນຈາກທຸກ ຖ້າເຖິງສຸກແລ້ວ ຂໍໃຫ້ສຸກຍິ່ງໆຂຶ້ນໄປ ສາທຸ ພະວ່າໄດ້ ແມ່ນບໍ່ແມ່ໃຫຍ່? ມັນມີສອງທ່າຕົວະ ຖ້າເກີດວ່າຕົກທຸກ ຕົກລະກຳລຳບາກ ບຸນກຸສົນສ່ວນນີ້ໃຫ້ໄປຊ່ອຍໄປຊູເດີ ອັນມີຢູ່ແລ້ວກໍໄປຕື່ມມັນຫຼາຍໆແລ້ວ ມັນຫຼາຍກວ່າເກົ່າ ໃຫ້ພົ້ນຈາກທຸກຊະເດີ ສາທຸ. ນີ້ແນວເຮົາປາດຖະໜາຂໍ້ໜຶ່ງ. ແນວເຮົາປາດຖະໜາຂໍ້ທີສອງ ຖ້າເຖິງສຸກແລ້ວ ມີເງິນມີທອງ ມີໝ່ອງຢູ່ໝ່ອງເຊົາແລ້ວ ລວຍແລ້ວສ່ຳນີ້ ໃຫ້ລວຍຂຶ້ນກວ່າເກົ່າເດີ ສາທຸ. ພະສົງອະນຸໂມທະນາ. ນີ້ຄືສິ່ງທີ່ເຮົາປາດຖະໜາ. ເມື່ອເຮັດໄປທຸກວິຖີທາງ ເຮັດໄປທຸກອັນທຸກແນວແລ້ວ ແມ່ນວ່າຊິຄົບອົງປະກອບໃນການທຳບຸນໃນເບື້ອງຕົ້ນ ຮຽກວ່າບຸນກິລິຍາວັດຖຸ ມີທານ ສິນ ພາວະນາແລ້ວກໍຕາມ ເຈົ້າພາບທັງຫຼາຍກໍບໍ່ຄັກໃຈ ພໍ່ໃຫຍ່ແມ່ໃຫຍ່. ຍ້ອນຫຍັງ? ຍ້ອນເພິ່ນມີຄຳຕັດ ຫຼືມີຄາຖາຮັບຮອງໄວ້ວ່າ ສິ່ງໃດກໍຕາມທີ່ເຮົາໃຫ້ເປັນທານແລ້ວ ບໍ່ຊະນະເກີນການໃຫ້ທຳເປັນທານ. ອາດຕະມາພາບທັງສາມຮູບນີ້ຈຶ່ງໄດ້ມາເປັນຕົວແທນຂອງເຈົ້າພາບ ມາເປັນຕົວແທນຂອງຄຸນແມ່ສຳເພົາ ເພາະວ່າຄຸນແມ່ສຳເພົານັ້ນ ລາວບໍ່ສາມາດທີ່ຊິອະທິບາຍຂະຫຍາຍໃນອັດໃນທຳໄດ້. ເມື່ອຄົນສິນສະເໝີກັນແລ້ວ ຊິມາເທດໃຫ້ກັນຟັງບໍ່ຟັງ ພໍ່ໃຫຍ່? ຢ່າງສົມມຸດພໍ່ໃຫຍ່ທາຍົກນີ້ ເອົາ ກັນຄົນກຳລັງກິນເຂົ້າ ທຳມະເປັນຢ່າງນີ້ນະ ເປັນເຄື່ອງເພິ່ງພາອາໄສຂອງເຮົາທັງຫຼາຍນີ້ ຜູ້ກິນເຂົ້າກິນບໍ່ແຊບເດ້ພໍ່ໃຫຍ່. ເຈົ້າເວົ້າແມ່ນຫຍັງດອກ ເພາະວ່າເອົາໄມ້ໄວ້ໃນນາ ຄັນໂຍມຄືກັນເວົ້າທຳມະ ຄົນບໍ່ຟັງພໍ່ໃຫຍ່. ທ່ານພະມາເວົ້າຊົງຄື ມັນຕັ້ງນະໂມຂຶ້ນຊົງຄືໂລດ. ມື້ນີ້ອາດຕະມາພາບໃນນາມພະສົງ ຜູ້ມາສະແດງເທດສະແດງທຳໃນງານຂອງຄຸນພໍ່ທອງຄຳ ສະຫງວນສັກ ຂໍອານິສົງທັງຫຼາຍທີ່ເຮົາໄດ້ເຮັດໄດ້ທຳໃນເບື້ອງຕົ້ນ ທ່າມກາງ ແລະ ປະລິໂຍສານກະດີ ຈົ່ງມາເປັນມະ